ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትና አትከበተ ዲብ እንብል፣ እግል ዮም ለዳለ አክባር ለሳዐት ለአቀርብ እግልኩም ስሌማን መሐመድ ሰዕድ አና። ከዘ በዐበይ አርእሱ እግል አንብት። ኩልየት ዕሉም ማይ ነፍሒ 242 ደረሳይ እብ ዲግሪ አድሐረት። እት አቅሊም ዐንሰበ አትነኖት ሰጃይር ዲብ አካናት ዓም እግል ሸነኮት ለአመመ ህድግ ገብአ። እዳረት አቅሊም ቅብለት በሐር ቀያሕ እግል 55 ሸቃለ ሕኩመት ተእሂል ነዘመት። ሩስያ ወቤላሩስ ናይ ዐስከርየት ወአምን ዕላቀተን ክም ለአደቅባ እብ ድግማን ሐበረያ። ኤራን እብ ዕቁር አርዛቃት ቤትሮል እተ እዲና ሳልሰይት ደረጀት ከም ጸብጠት ተሐበራ። ዲብ መክሲኮ እት አካን መስተይ እብላ ጀራ ነድ 11 ነፈር ሞተው። ተፋሲል አክባር። ኩልየት ዕሉም ማይ ነፍሒ 242 ደረሳይ እብ ዲግሪ አድሐረት። ተፋሲል እሊ ከበር ምን መንሱር ዑስማን ታብዑ። ኩልየት ዕሉም ማይ ነፍሒ፣ ማሌ 22 ጁላይ እት ለወዴቱ 16ይት ዓደት መድሐረት፣ 85 ምእታይት አዋልድ አንሳት ለልትረከበ ዲቦም፣ 242 ደረሳይ እብ ዲግሪ አድሐረት። ለምድሕረት 81 እብ ባዮሎጂ፣ 46 እብ ኬሚስትሪ፣ 34 እብ ስታትስቲክስ፣ 23 እብ ፊዚክስ፣ 22 እብ ዐን አርድ፣ ኦሮት እብ ዕሉም መክተበት ወሐብሬ፣ ኦሮት ህዬ እብ ሀንደሰት ወዐን በሐር ቶም ድሩሶም ለአትመመው። ወዚር አርድ ማይ ወድዋር ሰይድ ተስፋይ ገብረስላሴ እት ለአስመዐየ ከሊመት፣ ለእግደ ሀደፍ ወራታት ጥዉር ደሪስ ወአድረሶት፣ አፍካር መዋጥኒን እብ ረተቦት፣ እትፋቅ ወጠንየት፣ ምስኩበት፣ ሐል፣ ሕርየት ወመሳዋት መዋጥኒን ለለአተርድ፣ ረበዮት ዓዳት ወፈዓልየት ሰኔት፣ ዕሉም ወቴክኖሎጂ እንደ መለካ ህዬ፣ እግል ዐማር ወዓድል ሕበር ወተጠውር ገበይ አጥፍሖት ክምቱ እንደ ሐበረ፣ ሕኩመት ኤሪትርያ ጥዉር ተዕሊም እግል ብዕድ ለኢልትተረክ መስኡልየት እንደ ገንሐቱ፣ ዲብ ሰልፍ ለልትረተብ ለዐበ ወቀይ ናይ ወጠን እንደ ነስአቱ፣ ትከድም ዲቡ ክም ህሌት ወደሐ። ዐሚድ ኩልየት ዕሉም ፕሮፌሰር ገብራይ አስገዶም እብ ተረቱ፣ ለኩልየት ምን ሰነት 2008 እስክ እለ ሰነት ጎና፣ 3674 ደረሳይ ክም አድሐረት፣ ምን እሎም ለ84 እብ ማስተርስ፣ 2785 እብ ዲግሪ፣ 787 ህዬ እብ ዲፕሎም ክምቶም ሐቆ ለሐበረ፣ ዲብ ለትፈናተ ወራታት እንደ ትፈረረው ዲብ ዐማር ወጠን ዶሮም ለአበርክቶ ክም ህለው ሐበረ። ፕሮፌሰር ገብራይ ህግያሁ እብ አተላላይ፣ ሕኩመት ኤሪትርያ ዲብ ተዕሊም ፋዝዕ፣ ኬልቃይ ሽቅል፣ ደማነት ኖስ ለቡ ወመፍርያይ መዋጥን እግል ረበዮት ክምቱ፣ እሊ እት ሀደፉ እግል ልብጸሕ ህዬ ደረጀቱ ለዐቅበ ንዛም ተዕሊም፣ ባቅዓም መደርሲን፣ ካፊ ወባቅዕ አላት ምህሮ ክምሰልሁማ፣ እት ከርስ ዐድ ወካርጅ ምስል ለሸቁ መሽተርከት ዕላቀት ትርድት እንደ ከለቅካ፣ እብ ዋጅብ ረተቦቱ ክም ለአትሐዘ ሳደቀ ዲቡ። ወኪለት መድሕረት ህዬ፣ እትለ ደረጀት ለአብጸሐዎም ኩሎም አሰናይኩም ሐቆ ለቤለት፣ መድሐራት መስኡልየት ለተአረፍዕ ሰበት ተ፣ ሽቅል እብ ዕጹፍ እግል ልሽቀው ለቦም መዳሊት አከደት። ዲብ ደንጎበ፣ ዲብ ድሩሶም ፈዳበት ለአርአው ሰማን ደረሳይ ወረቀት ሸሃደት ተህየበው። ኩልየት ዕሉም ማይ ነፍሒ፣ 15 ምን መደርሲና ውላድ ካርጅ፣ 39 ህዬ ወጠንይን ገብኦ እት ህለው፣ እትሊ ወቅት እሊ፣ 35 ምን አንፋራ እግል ውቁል ተዕሊም ዲብ ሩስያ፣ ቻይና፣ ሃንጋሪ፣ ኬንያ፣ ሰርቢያ ወጃፓን ናይ ማስተርስ ወዶክትሬት ድሩሶም ታብዖ ክም ህለው ወሳይቅ አወድሕ። ነሐምደኪ መንሱር ዑስማን። እት አቅሊም ዐንሰበ እብ አሳስ አዋጅ ዕልብ 143 ዝባር 2004፣ አትነኖት ሰጃይር ዲብ ሸዕብ ብዝሕ ለልትረከብ ዲቡ አካናት ወሃይበት ከደማት እግል ሸነኮት ለአመመ ህድግ እት ዮም 20 ጁላይ ዲብ መዲነት ከረን ገብአ። ዲብላ ሰብ ምህነት ዓፍየት፣ ሙደራእ ምዴርያት፣ መስኡሊን ጀብሀት ሸዕብየት እግል ዲሞቅራጥየት ወዐዳለት፣ መሓብር ወጠን፣ ከምሰልሁማ ሜርሐት ደያናት ለአሻረከው ዲቡ እጅትማዕ፣ አትነኖት ሰጃይር ለለአተልዩ መሻክል ወራቀቦት ትንባክ እብ መጆብ ቃኑን ለአከስስ ውረቅ ሕፍዝ ቀርባ። ሙዲር ዓም ቅስም ክዳማት እጅትማዕየት ኮሎኔል ተስፋጼን ግርማይ እት ለአስመዐያ ከሊመት፣ አትነኖት ሰጃይር ወመትነፍዖት ትንባክ ዲብ ዓፍየት ድዋር ወእቅትሳድ ለለአተልያ መደረት ቀላል ክም ኢኮን እንዴ አትፋቀዳ፣ ሕኩመት ኤሪትርያ እት ሰነት 2004 ለአፍገረቱ አዋጅ እብ ፈዛዐት እግል ልትሸቄ እቡ፣ እብ ደረጀት አቅሊም ለጅነት እንዴ ትየመመት ለአንበታ ወራታት እግል አተረዶት ለህድግ ክም ትነዘማ ሸርሐ። መትነፍዖት ትንባክ ወፈርያቱ ምን አግደ አስባብ ሕማማት ወሞት ቱ ለአቤላ መስኡል ፈሬዕ ውዛረት ዓፍየት አቅሊም ዐንሰባ ዶክቶር ሂኖክ ጸሃዬ፣ ዝያድ ብቆት ክም ሰብብ ለወድዩ ህዬ፣ እግላ ለኢለአተንን ነፈር አክል ሕድ ክማ ለአተንን መደረት ለልአተሌ ሰበት ቱ እንዴ ሐበራ፣ ለፈግረው ቀዋኒን ወመምርሒታት እብ ዋጅብ ዲብ ፍዕል ዶል ልትሸቄ እቦም እግል ልትሸነክ ከም ቀድር ወድሐ። ዲብ ፈሬዕ ውዛረት ዓፍየት መስኡል መራቀበት ለኢለዐዱ ሕማማት አሰይድ ምክኤል ተክላይ ህዬ፣ እብ አሳስለ ፈግረ ቃኑን አትነኖት ዲብላ ትመንዓ እቱ አካናት ዲብ ለአተንን ለአትረከባ ነፈር ልግባእ ወሰብ ወለሰምሐያ መአሰሳት ምን ቅራመት ግሩሽ አስክ ደቢእ መአሰሳት ለአበጽሕ ሕክም ክም ልትጸበሮም እንዴ ሐበራ፣ እሊ እግል ልትሸቄ እቡ መራቀበት ወጂበት እግል ትግባእ በራምጅ ፋግር ክም ሀላ ሐበራ። ምሻርከት እብ ጀህቶም ለበርናምጅ እግል ልትሰርገል እብ ደማነት ለአባ ገበይ እግል ልትከደም ዲቡ፣ ከምሰልሁማ ዝቤ ሰጃይር ወትንባክ ለነቅስ እባ ገበይ እግል ተሀሌ ለልብል አራእ ቀደመው። እዳረት አቅሊም ቅብለት በሐር ቀያሕ ዲብ ባጽዕ ደህላክ ለሸቁ 55 ሸቃለ ሕኩመት ወእዳረት ደዋይሕ ዲብ እዳረት ወስታቲብ ለአረከዛ ተእሂል ነዘመት። ለምን ዮም 12 እስክ ዮም 20 ጁላይ ለአተላላ ተእሂል ተርጀመት ወጠወሮት እዳረት፣ እጅትማዕ ስርጉል ዲብ አካን ሽቁል ስታቲብ ወሐዞቱ፣ እዳረት ማል ወአላት፣ ከምሰልሁመ እዳረት ወቅት ወጠወሮት ኖስ ለአከምከማቱ ለዐላ። መስኡል ውሕደት ጠወሮት መቅደረት አዳም ሻብ አማንኤል ገብረዮሃንስ፣ ለተእሂል መቅደረት ምህነት እግል ዐበዮት ወቀረቦት ክዳማት እግል አትሓያስ ለአመማ ከምቱ ሐቆላ ሸርሐ፣ አስክ እላ ዲብ ሰቦዕ ምዴርያት እሊ ለሸቢህ ተእሂል ክም ተሀየበ ሐበራ። ዲብ ምዴርያት ነቅፋ፣ አዶብሐ ወቅሮረ ህዬ ዲብ መደት ቅርብት እሊ ለመስል ተእሂል ክም ልትሀየብ እብ ተውሳክ ወድሐ። ዲብ መከልሲለ በርናምጅ ምዲር ዓም ፈሬዕ እዳረት ወማልየት አሰይድ አሚኔ ከተማ፣ እትላ አስመዐያ ከሊመት፣ እብ ወክድ ወክድ ልትነዘም ለሀላ ተእሂላት ዲብ ናይ ሐምስ ሰነት እስትራትጅያይ ስታቲብ ለአረከዘ ክምቱ እንዴ ሐበራ፣ ለተእሂል ለነስአው እብላ ረክበው አምር ዶሮም እግል ለዓቡ ወእግል ገናዐት ዘባይን እግል ልሽቀው ትፋና። ምሻርከት እትላ ቀደመው ረአይ ሐዞትላ ተእሂል ዲብ አከዶት ሳፊ ክዳማት ሐቆላ ሸርሐው፣ እግል ለአተላሌ አትፋቀደው። እት አቅሊም ቅብለት በሐር ቀያሕ ምን ወሬሕ ማርስ ናይ እላ ሰነት ጎና እብላ ትነዘመ ተእሂላት አስክ እላ 214 ነፈር ተእሂል ናስአም ህለው። እት አቅሊም ምግብ መክተብ ተዕሊም ምዴርየት ቅብለት ምፍጋር ጸሓይ እግል 80 ፈዳብያም መዳርስ እብትዳእየት ምግባይት ወካልአይት ደረጀት ጃኢዛት ሀባ። ዮም 22 ጁላይ እትላ ገብአት ዓደት መስኡል መክተብ ሙደርስ ቴድሮስ አብርሃም፣ 84 ምእተይት ምንለ ጃኢዘት ለነስአው አዋልድ አንሳት ክምተን ሐቆለ ሐበራ፣ ወራታት ሂበት ሶት እት ረአስላ እብ ሱፐርቫይዘራት ወእብ መደርሲን ለልትሀየብ ንቃጥ 4 እብ ደረሳ ክም ዐለ ሐበራ። ክል ጃኢዘት ለረክባ 2000 ናቅፋ፣ እብ ዓመት 160,000 ናቅፋ ክም ተህየባ ወደሐ። መስኡል ፈሬዕ ውዛረት ተዕሊም አቅሊም ምግብ መምህር በላይ ሀብቴ፣ መስኡል ፈሬዕ ውዛረት ተዕሊም አቅሊም ቅብለት በሐር ቀያሕ መምህር በላይ ሀብተጋብር እብ ጀህቱ፣ እግል ፈዳብያም ሙደርሲን ለልትሀየብ ጃኢዛት ምን ኬንላ እግላ ሰብ ጃኢዘት ለትወድዩ አትናያት ወራታት ደሪስ ወአድረሶት እብ ጅንስ እግል አትሓያስ እትላ ገብእ ጅህድ ፍገሪት ዐባይ ክምባ ሐበራ። ጃኢዘት ለረክበው ገዳይም ወሐዳይስ መደርሲን እግል ኤሬናት ለሀበዋ ሐብሬ፣ እብላ ጃኢዘት እንዴ ትናየተው ደውለት ለትትሐበን እቦም ሓይሳም መዋጥኒን እግል አፍረዮት እብ መትሰባል ከም ከድሞ አከደው። መክተብ ምዴርየት ቅብለት ምፍጋር ጸሓይ 15 ረውደት፣ ስስ እብትዳእየት፣ ሐምስ ምግበይት፣ ሰለስ ህዬ ካልአይት ደረጀት እብ ዓመት 29 መአሰሳት ተዕሊም ከምክም። ምተቅብለትነ አዜ ህዬ እት አክባር ካርጅ እግል ዐዴኩም። መርሐበ ብኩም እብ ድግማን። ሩስያ ወቤላሩስ ናይ ዐስከርየት ወአምን እትሓደን እግል ለአደቅባ ክምቱ እብ ድግማን ሐበረያ። ለድወል እሊ ለሐበረያ ሩአሳእ ቭላድሚር ፑቲን ወአሌክዛንደር ሉካሼንኮ ዮም 23 ጁላይ ዲብ ሩስያ እት ለወደው ህድግ ቱ። ክልኢቶም ለሜርሐት መቃወማት ድወል ምውዳቅ ጸሓይ እግል አፍሸሎት ድወሎም ዕላቀተን እብ ኩሉ ጀዋንባ እግል ለአተርዳ ለወቅት አዜ ክምቱ ወደሐው። ሩስያ መቃወማት ካርጅ እግል ጋብሆት ለአመማ ጽዋር ኒኩለስ ዲብ አራዲ ቤላሩስ ዋተት ክም ህሌት ለልትአመር እት ገብእ፣ ለጽዋር አምን ቤላሩስ እግል አድመኖት ዶር ምህም ክም ቡ ልትሐበር። ናይ ዐስከርየት ወአምን ዕላቀት ሩስያ ወቤላሩስ እብ ፍንቱይ ሐቆ ሐርብ ዩክሬን ዝያድ ክም ተረደት ተቃሪር ለአፍህም። ኢራን እብ ዕቁር አርዘቃት ፒትሮል እብ ደረጀት ዓለም ሳልሰይት ደረጀት ከም ጸብጠት መክተብ መነዘመት መፍርየት ወምሰድረት ፔትሮል ኦፔክ ሐበረት። ኢራን ሐድ 210 ቢልዮን በርሚል ዕቁር ፔትሮል ክም ሀላ እግላ ለሐበረት ለመነዘመት፣ እግል ስዑድያ ወቬንዙዌላ እንዴ ተሌት ሳልሰይት ደረጀት ክም ጸብጠት አፍሀመው። ዕቁር ፔትሮል ቬንዙዌላ ዝያድ 300 ቢልዮን በርሚል፣ ናይ ስዑድያ ህዬ ሐድ 270 ቢልዮን በርሚል ባጽሕ ክም ሀላ ኦፔክ ሐበረት። ነፈር ኦፔክ ላታ ኢራን እት ሰነት 2022 ናይ ሐድ 43 ቢልዮን ዶላር ለልትዋገም ተስዲር ፔትሮል ክም ወዴት ተቃሪር ለአፍህም። ተስዲር ፔትሮል ኢራን እብ ሰበብ በራ ምን ቃኑን ላቱ ሐዝር ናይ በይን ናይ አሜሪካ ክማ ልትሐዜ ገብእ ክም ይሀላ ልትአመር። ማሌ 22 ጁላይ ዲብ መክሲኮ ዲብ አካን መስተይ እብላ ጀራ ነድ ምን ልውሕዶ 11 ነፈር ሞተው። እብሊ እብ ዎሮት ሻብ እብ ቀስድ ከም ጀራ ለትሐበራ ነድ ብዝሓም ብዕዳም ከም ጃርሐው ወዲብ መምተለካት ከሳር ክብድት ከም ጀሬት ሰብ መዝ መክሲኮ ሐበረው። ለነድ ለአጅራ ሻብ ዲብ ሐን መራቀበት አቲ ክም ሀላ ለሐበረው ለሰብ መዝ፣ ሰበብላ ብቆት እባ ከስስ ብሑስ ገብእ ክም ሀላ አፍሀመው። ምተቅብለትነ አዜ አክባር ቀደም አተምም፣ አርእስ አክባር እግል እድገም እግልኩም። ኩልየት ዕሉም ማይ ነፍሒ 242 ደረሳይ እብ ዲግሪ አድሐረት። እት አቅሊም ዐንሰባ አትነኖት ሰጃይር ዲብ አካናት ዓም እግል ሸነኮት ለአመማ ህድግ ገብአ። እዳረት አቅሊም በሐር ቀያሕ እግል 55 ሸቃለ ሕኩመት ተእሂል ነዘመት። ሩስያ ወቤላሩስ ናይ ዐስከርየት ወአምን ዕላቀተን ክም ለአደቅባ ሐበረያ። ኢራን እብ ዕቁር አርዘቃት ፔትሮል እት እዲና ሳልሰይት ደረጀት ከም ጸብጠት ተሐበረ። ዲብ መክሲኮ እት አካን መስተይ እብ ለጀራ ነድ 11 ነፈር ሞተው። ከሐይሳም ወሐይሳት ምተቅብለትነ አክባር ዲብ ለተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።